Ala hey. Ala hey. Ala teka down. Dari pada sing juga bro. Dari pada भर करना क्या किन जाओ देखो ना. काजी देखिए. dari pada आप गाइब. ये माटी तो डरा Ala kita bala mama नाची भी देखो छक्का भेड़िया. हाँ. हाँ नाचिबू. हाँ. केमिति नाची भी? ए ताकू गीत देला. कोठी थोई बिलहुणी बयस कहार है बिराणी पागल कल्याणी निकम्मा ओढ़णी कुआरे निये डाणी कोठी थोई बिलहुणी बयस कहार है बिराणी पागल कल्याणी निकम्मा ओढ़णी कुआरे निये डाणी भद्रा का गुली गली काटा का घंटी तेली काठी नुसे देपी पूरी रे भंगा हवा मप्पा छे सब पाया हाय मुकारे जे बे हाय ओए बेबी नाटक कोन कहू ना ओ बेबी ओ बेबी ओ बेबी ओ बेबी ओ बेबी ओ बेबी मु बेबी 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 नु हेलन तन बीबी मु बेबी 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 नु हेलन तन बीबी मु लाल तन बीबी बोलन तन बीबी मु लाल तन बीबी रानी एटा 17 छक्काटा मु भाबुतली जे 17 छक्काटा Ala mate kono कहलु छक्का. एटा बडा त हेजी कोटाटा एमपी दिलो मते कोनो कहलु तुम्हारे अंडे के संग छक्का कहलु मते. तू काई तो नाती को डाकी खुली बोलू Ala kono कहइबो क. कालिया बुआ बसुना हेकी नहीं कि पाए कि नाते टका अरे देखो रे माई बे देखे थोड़ा कौन तो काली जी बेके. निद लगे हाँ लगे मत सेमी देखा जाऊँ तो मुह देखिले
କେମିତି ଲାଗୁଛି କହିଲୁ ଶୋଇକି ଉଠିକି ଆଇଚରି କି ବିଶ୍ୱାସ କରନା ଜନ୍ମଦିନରେ ମତେ କି କଷ୍ଟ ଦଉଛନ୍ତି ଲୋ ଆଲୋ କହୁନ ତ ଦୁଃଖ କଥା କହନି ମୁଁ କାନ୍ଦି ପକେଇବି ବେକାର କଥା କହନି ତୁ ଜାଣିଛୁ ମତେ ଡାକିକି ନେଇକି ଆଇଛୁ ଆଲୋ କହୁନ ଗୋଟେ କଥା ଶୁଣୁ ଆଜି ତ ଜନ୍ମଦିନ କି ଚାଲ ଗାଧେଇ ପଡ଼ିବା ଟିକେ ଆଲୋ ଆସୁନୁ ଏତେ ରାତିରେ କି ଗାଧେଇବ ହେଇଟି ତୁ ଗାଧେଇବୁନୁ କି ମୁଁ ଯାଉଛି ଆଇକି ଡାକିବି ଆଇ କୁଆଡେ ଗଲୁ ଲୋ ମାଡିଆ ମାଡିଆ अरे बाड़ी बड़ा ऊपर को टेकुनु बाड़ी बड़ा खा बोले लेकिन खाऊनु अरे बाड़ी बड़ा खाऊनु बाड़ी बड़ा लाज करुछ ताको लुगा गोड़े दे खा भीतर बस के भल लगे खा अले कोउ रांडर पिला ये खाऊनी कोन बाड़ी बड़ा रांडो कोन सिखेनी ताको खाइबा अरे बाड़ी बड़ा खीरो खाऊनु अले रालो रांडो माने गाय सेम देउ तो अले मो पिला टिके खाइ दउ कामुड़ी देलो रांडर पिला ए बाड़ी बड़ा खाइ दाना अरे रो बाड़ी बड़ा खाइ दाना अले रांडो माने मो पिला टिके खाइ दाना ए रांडर पिला कामुड़ी देला जे मोर केते कोन होई गेलिलो अले अले मांडिया गरना दूर पानियाना ओंटा किटी किटी होउची एठी ना रांडो माने अले मांडिया गरना बिलो तर्गिउना ओंटा किटी किटी होउची दिन बाइट की रात बाइट ये पिल्ला छुणा मते खाउची जाना पडुची रंडी में टिके मते उठै गेलो जाना पडुची तो हाप बाबा देखिले अले मो मछी गोडे बिंदा ए बाड़ी पर कोन होउची तोर एतो अले नातुणी माने ମୁଁ ଜାଣି ପାଇଲିନି ତୁ କିଏ जानी पाइलनी कि अले रांडे माने चिनी पारन कि अले ये पूरी शहर रे मते चिनी संती समत तू चिनी नु अले ए झुमली अरे गइलो कौन तो ना खलखली ना कौन खलखली अले खलखली कि खलखली अले तमने मते जानी पारन हां जानी पारन अले तम हजार माइबा आलो बारी किलो ओला तो हेली हेलो तम हाथ काचर बजराऊ एजी तम हाथ काचर बजराऊ तम रांडा बोलो आला यो बाजा देलु जे ऑफिस तब बढिया लागिला काहे किलो हेटी गोटे कथा जानिचु कि किलो तू त आसिलु हां ता संगे तो भई तक काहे नै गइची अले अले म जानिची हेटी तमे सेमति काहे होछ म जानिची अले माटी तोटरे जतक टोका छ कि से एक लाइन मारे के सेमति होछ ये मारुथे बस ना मु मारची काहे तू कोन आइचो कि सती साबित्री मो भई तक देखिबो हां तो भईता देखी मु देखी दिलो जा पुली जा अले तम बढिया अले र टिके तम बढिया मो बाडी अथिली तम बढिया बाडी अथिली सेतरे बाडुआ गइता करथिली आ मु जानिची केते सती साबित्री अले ई बण बुआ का तो गइता गोल बटन हे देखुटी अरे बड़ा बागुटा जाइता এই বাড়ি বেড়া তো ভাইটা বাড়ি বেড়ার অটো বলিয়া মুন্ডা আইছি এমনি কোন আরে কাঁদুছি লো বাদুছি আলা আই তো একা আসু কি কাহিଁକି মো নাতি রোগাং যে ମୋ ନାତି ତ କାହିଁକି ନା ହେଲା ଆସିବଲ ହେଲା ଆସିବ ଏଇନା ନାକିଲୁ ତାକୁ ହେଲା ମୋ ଘଇତାକୁ ଟିକେ ଦେଖିଦିଅ ହେଲା ହେଇଛ ନା ତମେ ଭାବୁଛ ବୁଢ଼ୀ ହେଇଗଲି ଗୋଟେ କ'ଣ କ'ଣ ବାଡ଼ୁ ବୟସ କଟିଗଲା ନାଇଁ ଆମକୁ କହିବୁ ଅଛି ଲୋ ଦେଖା ତାହେଲେ ମୋ ଘଇତାକୁ ଦେଖିବ ବାଡ଼ି ପୁରା ପୁରା ରାତି ଅନିଦ୍ରା ହେଇକି କ'ଣ ଦେଖାଯାଉଛି ଦେଖି ବାଡ଼ି ପୁରା ଗଲା କୋଉଠି ବଇଛି ମା ବାଡ଼ି ପୁରା ହେଇଛି ବାଡ଼ି ପୁରା ହେଇଛି ବାଡ଼ି ପୁରା ଦେଖୁନା ବାଡ଼ି ପୁରା ଶୋଇଥିଲା ଉଠିକି ଆଇଛି ବାଡ଼ି ପୁରାକୁ ବହୁତ ଶୀତ ହଉଛି ଅଜା କିଛି କହୁନାହାନ୍ତି ମୁହଁ ଚୋର ବସିଆ ବଢିଆ ହେଲେ ରାଣ୍ଡି ମାନେ ମୋ ଘଇତାକୁ ଦେଖି ସେମିତି କାହିଁ ହଉଛ
ତୋ ଭାଇଟା ପୁରା ଏମିତି କରୁଛି। ମୁଁ ଦେଖିଛି ଦେଖିଛି। ହେଲା ଆସ ମା ଏବେ ଦେଖିବ କଣ ଦେଖିବ ନାଇଲୋ ଆସଲ ମାଇ ଆସ ମୋ ଘଇତା କାଟିଛି ବେକ। ସେଇ ଗୋଟିକ ନାଇଲୋ ସେଇଟା ବି ନୁହଁ। ହେଲେ ଏଇ ମତେ ପୁରା ଝାଡ଼ା ମାଇଲେ ହେଲା କାମ ପାଇଁକା ଡାକିଥିଲ କହିଲ ନାତି ଟୋକା ଡାକିବା ପାଇଁ ମୋ ନାତି ଟୋକା ଆସିବ ଏଇନା ଡାକିଲୁ ତାକୁ। ମୋ ନାତିକୁ ଡାକିଦେ ଆରେ ନାତିଆ ଷ୍ଟେଜ କହିଲେ ତତେ ଝାଡ଼ା ମାଡୁଛି। ଷ୍ଟେଜ କହିଲେ ତତେ ଝାଡ଼ା ମାଡୁଛି। ହେଲା ମାରିବ ହେଲା ମୁଁ ପୁରା ରାତିରେ କାଲି ହେଇଛ ନା ହେଲେ ଏଇ ମାଟି ତୋଟା ମାଇବି ମାନେ ପୁରା ବୁଡ଼ିକି ଦେଇଛନ୍ତି ଭଲ ଭଲ ଜଣା ପଡୁଛି। ଜିରା ରାଇସ୍ ଚାଉଳକୁ ଗୁଆ ଘି ଅର୍ଣ୍ଣ ଖାଲି ତ ଗୁଆ ଘିଅରେ ଛୁପ କରିଥିଲେ ଗୋଟେ ପାଇସ୍ କରିଥିଲେ ଯେ ଲୋଭରେ ତୋଳି ଦେଇଛି ବୋଲ ତତେ କଣ ଅଜା ଦେଇଛି କିଲୋ? ହେଲେ ଏଇ ସୁନା ଗୁଡ଼ାକ ସବୁ ନା ଯୋଉ ଗଇତା ମାନେ ଆସନ୍ତି ମତେ ଆଉ ପଇସା ପତ୍ର ଦିଅନ୍ତିନି ତାଙ୍କର ସବୁ ସୁନା ଗୋଟେ ଗୋଟେ ରଖିଦେଇଛି ଏ ଭାଇ ଏଟା ତାହେଲେ ଏ କେତେଟା ଗୋଟେ ଦିଟା ତିନିଟା ଚାରିଟା ନଉନା ତମ ଗଇତା ବି ଆଗରେ ରଖିବ ମୋର ଘଇତା ଦେଇଛି ମତେ ଅଛି। ହଁ ତୋ ଗଇତାରେ କଣ ସୁନା ଗୁଡ଼ାକ ଗଦେଇ ଯାଉଛି ଆଲୋ ଏ ଏତିକି ଚାରିଟା ହଁ ମୋ ଗଇତାର ସୁନା କମ୍ପାନୀ ଦେଖିବୁ ଦେଖି ସୁନା ଦୋକାନ ଦେଖି ମୋର ମୋ ସୁନା ଏଇ ମାଇପିର ମାନେ ପିନ୍ଧିଥିଲ ମୋର ଗଇତାର ସୁନା ସବୁ ପିନ୍ଧିଛନ୍ତି ମାଉସୀ ସତରେ ପିଞ୍ଚ କି? ହେଲା ନା ଖାଲି ଆ ଆ ମୋ ନାତିକି ଟିକେ ଡାକିଦେ ଆରେ ନାତିଆ ଏ ନାତିଆ ଆରେ ରହ ଖୋଲିବିନି ଏଇ ନାତିଆ ଅଛ ନା କୁଆଡେ ମିଳିଗଲାଣି? ଯାଉଛି ଯାଉଛି ଆରେ ବାଡ଼ି ପିଲା କୋଉଠି ଅଛି ଆସୁନୁ ମୁଁ ପୁରା ଏଇଠି। DJ Dinesh Sahu आई तते कॉलिबी हाँ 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 ଆଇଲୋ ଆଲୋ ତୋ ନାତି ଟୋକା କଣ ଅନଉନୁ ଏ ଶୁଣୁନୁ ଆଇ ସେ ବାଡ଼ି ପିଲା आई ବାଡ଼ି ପିଲା कौन कातिला की ବାଡ଼ି ପିଲା ଭଡ଼କଲେ କିଏ ଆଡ଼ି ଖାଇଲୁ आई ଆଡ଼ିକିଆ कौन पाइन डाकिलु ବାଡ଼ି ଆଇ ପିଲା ଆଇ ଆଲୋ ରହଲୋ ଆଗ ମୋ କଥା ଶୁଣିବୁ କଣ କଲ ଆଗ ମୋ କଥା ଶୁଣିବୁ କଣ କହୁଛୁ ତୋ ନାତି ଟୋକା ସିଏ ହଁ ମୋ ନାତିରେ ଦେଖୁନୁ ଆଲୋ ହେଇଛି ତ ଏଡେ ବଡ ହଁ ତାପରେ ତ ତୁ ଆସିକି ପଛୁଆ ପକେଇଦେଲା ହେଲେ आई ଓଲୋ ए दीटा माता की है ଏ କାଳିଆ ମୁଆ ये दीटा को तो ମୋ मार ମାତା पर କହିଲୁ आलो ତୋ ठुंगा ମାଉସୀ ବି हां आलो ठुंगा किनी ए? माता तू ए? ठुनुका बाबा ठुंगा किनी माता तू ठुनुका बाबा চন্দন হন মঠ কবাট মাতা গো মাতা গো মাতা গো তমর টেকো গো টেকো গো अले रेडी माने तमर भारी साहस अले मोरी आगे मन नाती की बाड़ी कोई उड़ुछ आई मते बादौतंती भारी परा भड़का ना की आरी आइलु नहीं ପପି ଖିଆ ପପି ବୋତଲ ଖାଉଛି ତ କହୁଛି ଆଇ ମାନେ ବାଦଉଛନ୍ତି अले रांडी माने रहने कहबो ओलो ଆରେ ନୁହଁ ମୂଳରୁ ଦେଖା ଯାଉଛି अले ए रांडी माने अले मते कोन भाई डाकी देल कहला ଆଲେ ତତେ ଗାଧେଇବା ପାଇଁ ଡାକିଥିଲୁ गाधे को डाकी देल की गाधे को सब साबुन देल आनी जा ସେ ବାଡ଼ି ଖାଉ କାଲି ओलो आई अरे बाड़ी परा रहनु ମୁଁ बाड़ी ଗୁପୁ ତୁପୁ ଖାଇବି गुप चुप खाइबू ଗୁପୁ ତୁପୁ ଏଇ ଶୁଣୁନୁ ଏ ଟକା ଏ ବାଙ୍ଗରା ଛୁଆ ଏ ଟକା ମୋ କଥା ଟିକେ ଶୁଣିଲୁ ଗୁପୁ ଚୁପୁ ଖାଇବୁ ହଁ ଆଉ କଣ ଖାଇଯାଉନୁ ଲଲ୍ଲୀ ବାବା ଦିଏ अले रह कांदने बाड़ी परा कांदने मो पिलाउ काई एम आई ओलो ମୁଁ କ୍ଷୀର ପିଇବି आ किलो पीबू ହଁ बाड़ी परा किलो पीबू ଏଇ ତାକୁ ଦେଇଦେ ଦିନକୁ ଦିନ କଣ ଛୋଟ ହେଇଯାଉଛି अरे खाई दो टिके
আরে এই হনা আরে এই রাডি গুলো সেটা পথর না কোন বা বাড়ি বেড়া এই পিলা কেতে পিলা মোটু খাইছে রে বাড়ি বেড়া সেমতি কে বাড়ি বেড়া কামুড়ি দেলা হ্যাঁ আই আর তো মা বাড়ি বেড়া শিখাইনি কি রে খাইবা সালা পথরটা রে সালা মু কହୁଛି কোন সালা কହୁଛି পথর ଆଲୋ ଆଇ ଇଏ ସତରେ ତୋ ନାତି ଟୋକାଟି କାହିଁକି ମତେ କାଇଁ ନାଇଁ ମୁଁ ଭଡା ଲାଗିଛି ପରା ନାଇଁ ମତେ ସନ୍ଦେହ ହଉଛି ସନ୍ଦେହ ଆଏ। ଆମ ରାଣ୍ଡି ମାନେ କହିତା ମାନଙ୍କୁ ଦେଖି ଆଏ। ସନ୍ଦେହ କଣ ଆମର କେତେ କଣ ହବ আলা আইয়ে বলো মু কত আইলা বেলকু হ্যাঁ। কত মাকলকু দেখি মাকল ମାକල ଦେଖିଲୁ খালি ବାଡି ପେଡା ପ୍ୟାଣ୍ଟ ଫାଟିଗଲି ବାଡି ପେଡା ମାକଲ ଦେଖିଛି ବାଡି ପେଡା ଡବଲ ପ୍ୟାଣ୍ଟ ପିନ୍ଧିକି ତୁ ମା ଛାଡ଼ିଲା ମାଙ୍କଡାକୁ ବାଟରେ ନେଇଗଲାନି କଣ ପାଇଁ କେଜାଣି ଚଢି ପିନ୍ଧା ବାଡି ପେଡା ହେଲେ ମୁଁ କଣ କହୁଛି ଆଏ ବୋଲ ମତେ କଣ ପାଇଁ ଡାକିଲୁ କହିଲୁ ଆରେ ବାଡି ପେଡା ମୁଁ ଝାଡା ହେଇଥିଲି ତ ତତେ ଡାକିଦେଲି ଜଗିବାକୁ କଣ ମୁଁ ଟିକେ ଛଞ୍ଚାଇ ଦେବି ତୁ ଚାହୁଁଛି ଦେବୁ ସେଇଠି ବାଡି ପେଡା ବସେ ମୁଁ ଟିକେ ହବ କିସାରେ ହଉ ବଇଛି ହେଲେ ହଲା ଆଇ ଆସିଲ ଗାଧେଇବା ଚାଲୁନୁ ଯିବା ମୁଁ ଟିକେ ସାବୁନ ତେଲ ଆଣିଛି ସାବୁନ ତେଲ ଆଣିଛି ଲଗେଇକି ଗାଧେଇବା ମୁଁ ଏଇ ପୋଖରୀ ତୁଟେ ରଖିଛି ଆଣି ଏ ର ର ର ର କାହିଁକି ବା ବୁଲିବ ଇଏ ନାତି ଟୋକା ସେ ଲାଗୁନି ମତେ ଆଲୋ ଆଇ ବୋଲ ଗୋଟେ କଥା ଜାଣିଛୁ ମୁଁ ହ୍ୟାଲୋ ରହ କଥା ଜାଣିଛୁ ହେଲେ କୋଉ ବାଡି ପେଡା ମାନେ ମୋ ନଡିଆ ତେଲ ନେଇଛ କିଲ ଏ ମାଟି ତ ତା କୋଉ ରାଣ୍ଡି ମାନେ ନେଇଛ ରାଣ୍ଡ ମାନେ ସକାଳୁ ଉଠିକି ତମ ଖଇତା ମାନେ ସାବୁନ ତେଲ ଦଉନାହାନ୍ତି ମୁହଁରେ ଖାଲି ବଳକା ତେଲକୁ ନେଇକି ଲଗାଉଛ ରାଣ୍ଡ ମାନେ ବାଡି ପେଡା ମାନେ ମୋ ତେଲକୁ ନେଇକି ମାରିବ ଆଲୋ ସେତିକି ଥାଉ ହେଲେ ରହ କାହିଁକି ବି ମୋ ରାଣ୍ଡି ମାନେ ମୋ ତେଲ ନେଲେ ହଁ କାଇଁ ଏତେ ହାଡେ ଭାଷ ପକଉଛୁ କିଲୋ ହେଲେ ମୋର ଆଲୋ ଗୋଟିଏ ଅତି ସପ ଦେଇଦେବେ ଲୋ ହେଲେ ମୋ ଖଇତାରେ ଗୋଟିଏ ବୋଲି ତେଲ ଥିଲା ଆଲୋ ଆମ ପାଖେ ଲଗେଇଦବୁ ଆଲୋ ଏ ତ ଭୟଟା ଦେଇଥିଲା ବୋଲି ଭାରି ଗୋଟିଏ ତେଲକୁ ଭାରି ସାଇତିକି ଆଇଏ ଆଲୋ ମତେ କେଟେ ଗୋବି ଦେଲା ଲ ମତେ କେଟେ ଏମିତି କରିକି ଗୋବି ଦେଲା ବାଡି ପେଡା ସମସ୍ତ ଗୋବି ଦେଉଛନ୍ତି ଆଲୋ ସତଲେ ବୋଲା ଏ ସତରେ ଏ ବାଡି ପଡାର ଫୁଲ ଦୋଷ ଏ ରାଣ୍ଡି ମାନେ ଏଇ ପାଣି ସାଲ ସାଲ ଏ ରାଣ୍ଡ ମାନେ ଏଇ ପାଣି ସାଲ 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 କୋଉ ବାଡି ପଡା ନେଇଛି ମୋର ନଡିଆ ତେଲ ନଈ ପାଣି ସାଲ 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 କୋଉ ରାଣ୍ଡି ମାନେ ନେଇଛ ମୋର ନଡିଆ ତେଲ ଆଇଏ ଆଲୋ ମୁଁ ନେଇଥିଲ ଟୁମୁକା ଟୁମୁକା ବୟସ ମୋର ଉଛୁଳି ପଡୁଛି ମୋ କାଳେ ଆଉ ଗାଧେଇ ଯିବି ପାଣି ମାରି ଦେଲା ଏଠି ବାଦରା ଟୋକା ଯେମିତି ଟୋକି ମାରନ୍ତି ଦେଖିବାକୁ ଖାଲି ଗୋରା ଦେହ ଖାଲି କଲ ଭଲ এই পানি সালা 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 এ রাজা কোউ বাড়ি পড়া হইছি বড় নড়িয়া তেল ଆଇଏ ସେଇଟା କଣ ଖାଲି ଉପରକୁ ଦାଉତି ତଳକୁ ଆଉତି ମୁଁ କିଛି ଜାଣି ପାରୁନି ଆଲୋ ମୁଁ ବଇଥିଲି ମତେ ଠୁମ୍ପି ଦେଲା ଆଉ সে বাড়ি বেড়া সেমতি হবে ତୁ ଯେମିତି ଖାଲି ପଡୁଛୁ ଉଠୁଛୁ ସିଏ ସେମିତି ଉଠୁଛି ପଡୁଛୁ ଏ ସିଏ ହବ ଆଇ ତାକୁ ପାଇକି ଆଣିଛୁ କି হ্যালো না ଛାଡ଼ିଲୁ হ্যালো মতো বা জোর দুই লাগিলে টিকে মু বসি সারে ଆଇଏ ବୋଲ। ମୁଁ ଦାନ୍ତ ଧରିବି দাঁত বসি ଏ ବାଡ଼ି ଖିଆ କଣ মতো ଖାଇଲୁ লাগা সেরে বিছাতি অছতি টেটু বাঁধি বাড়ি বেড়া গল মরি যাব ଆলাই ତୁ ଯା ତୁ ଗଲୁ ଇଏ ତ ସୁଧା ଆଇଲା ତା ସାଙ୍ଗରେ ଗୋଟେ ପିଲାକୁ ଧରିକି ଆଇଲା ଆଲୋ ଆଇ ଆଲୋ ମାଟି ତଟା ଫାଟିଯିବ ଲୋ ଆଇ ଆଲୋ କଣ ହବି ଦେଲୁ କି
ଶଳା ଆଇଏ ରହ ତାଲା ଭଲ ଏ ବାଡ଼ିପଡ଼ା ମାନେ ଯେମିତି ହଉଛନ୍ତି କେମିତି ଖାଇବାକୁ ଦେଇଛନ୍ତି ସେ ବୁଢ଼ା ବାଡ଼ିପଡ଼ା ସେମିତି ଖାଲି ଭାତ କୁଟା ଅନୁନୁ ଖାଲି ଓଉରାଇଟା ଦେଇଥିଲେ ଖାଇକି ତ ପେଟ ଗ୍ୟାସ୍ ହେଇଯାଇଛି ସେଇଗୁଡ଼ାକ ବାହାରି ପଡ଼ିଛି ବାଡ଼ିପଡ଼ା ସେ ଯାହା ଝାଡ଼ା ବସା ହେଲେ ହେଲେ ମୋର ଆଉ ବାହାରୁନି ଟିକେ ଗୁଡ଼ାକୁ ଟିକେ ଘଷିଦେବି ଟିକେ ଡବାରେ ଆଣିଛି ଏ ଭୁଆ ଶୁଣିଆ ମୁଁ ଆଣିକା ବାଡ଼ିପଡ଼ା ଭୁଆ ଶୁଣିଆ ଭଳିଆ ମୁହଁଟା ହେଇଗଲି ମୁଁ କାଁ କଲିବି ଅବା ଡବା କାକଟାରେ ଗୁଡ଼ାକୁ ଡବା ଝାଡ଼ା ଯିବା ଘଷି ଦେବା झील पिला अंधला तंदी मु भी जानी पारुनी साला मु जदी झील पिला हेबी साला ये करे पळेबे ए बाड़ी पड़ा तोर भारी जा झील पिला भाई बोला ए पप्पा मालडा छोकरा रे अल्लाह कौन को चिकिला तो नाती नु ए रांडी माने कोन काई मो नाती दे लागी से तो नाती नु छोकटा अल्लाह हे देखो से ओडा एमिति अल्लाह ए आई अल्लाह तक दाउनु ए बो बाड़ी बड़ा संगीत कोन बाप दे बागलेनी बाड़ी बड़ा भड़कना के केमती होउछ देखुना कासी देखि नै जो ए बाड़ी पड़ा आ गाई ए माटी तो ड्रागा अल्लाह देखि गीत बल में नाची भी देखियो छक्का बेली हां हां नाचबू हां केमिति नाचिबी ए ताकू गीत देला कोठी थई बिलहुणी बयस कहार हे पिराणी पागल कल्याणी निकम्मा ओढ़णी कुआरे निये टाणी कोठी थई बिलहुणी बयस कहार हे पिराणी पागल कल्याणी निकम्मा ओढ़णी कुआरे निये टाणी भद्रक गुली गली कटक घंटी दिल्ली काहे नो सदपी पूरी रे भंगा हवा मप्पा छे सब पाया हाय मुकारे जे बे हाय ओए बेबी नाटक कोन कहूना ओ बेबी ओ बेबी ओ बेबी ओ बेबी ओ बेबी ओ बेबी मु बेबी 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 नो हेलन तन बीबी मु बेबी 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 नो हेलन तन बीबी मु लाल तन बीबी मुलाल तन बीबी मुलाल तन बीबी सलागी एटा 17 छक्काटा मु भाबुतली जे 17 छक्काटा अल्लाह मते कोन कहलु छक्का एटा बडा त हेची कोटाटा एमपी दिलो मते कोन कहलु तुम रांडे के संग छक्का कहलु मते तू काई तो नाती रो डाकी खुली बोलु साला कोन कहबो क कालिया बुआ भुसुंडा हेची नै कि पळे हेची नाते टका अरे देखो रे माई पे देखे साला कोन तो काढीची बेके साला मते को तो छक्का हां सत्य में गुरा साला छक्का कोन कहले बाड़ी पड़ा साला को छक्का कहबी ना कोन जिया कहबी ए बाड़ी बड़ा सेमती काहे मो नातुनी वाला को सेमती काहे कहूछु ए आइए बोल ए तू चाइलु अजा डाकुची अजा बाखरे तोर काम थियो ना आइलो को काम पीसा को पीसा पीसा कोथी हां पीसा कोठी आ तो कितने पीसा कोठी तो मुंडा रे ए रांडी माने जो काम हले मु जाउछि लो नहीं नहीं जाउछि नहीं हाउ भूल गेला तो गोड़ धर
ଗୋଟେ ମାରି ଦେରେ କାଦି ପକେଇ ଆରେ ବାଡ଼ି ପଡ଼ା ମୋ ଲୁଗା ଖସିଗଲେ ରହରେ ବାଡ଼ି ପଡ଼ା